ລອງສາຍ ລອງສາຍ. ພັດສະດຸນ້ຳເຂົ້າ ທີ່ພັດໃຫ້ແກ້ໄຂເລີຍ. ອັນນີ້ຂຶ້ນຂຽວ ອັນນີ້ໂອເວີຂຶ້ນ 10 ຖ້າມັນໄມ່ແດງໄມ່ເປັນໄລ. ໄມ່ ມັນຕ້ອງມາໄອ້ນີ້ກ່ອນ ມັນຕ້ອງຂຶ້ນເລັດອະ. ເຮີ້ຍ ແລ່ນໜຶ່ງມາ ດຽວເຊື່ອມໃຫ້ ແລ່ນໜຶ່ງມາ. ເຮີ້ຍ ມີຂຶ້ນແດງວະ ກະດາດທິຊຊູ່ ໄດ້ເຫລອ? ໂອ້ ຮະ ຂຶ້ນແດງວ່ະ. ແດງໃຊ່ໄໝ? ແດງແປວ່າໃຊ້ໄມ່ໄດ້. ນີ້ມັນກໍທີ່ຜູ້ຂຽວເລີຍ ຂະຫຍັບ ຂະຫຍັບເລີຍ. ຈິງເອີ. ເຮີ້ຍ ມາຂຽວແລ້ວ ດຽວ ດຽວໃຫ້ມັນຣີເຊັດແປັບໜຶ່ງ. ໂອ້ຍ ມັນແກະຊ້າງວະ. ໂອ້ຍ ເຮີ້ຍ ໃຊ້ໄດ້ເວີຍ. ໂອ້ໂຫ ແກະຈະເສັດຢູ່ແລ້ວ. ເຮີ້ຍ ໃຊ້ໄດ້ເວີຍ. ເນີ້ຍ ຊ່າງເນັດ ຊ່າງເນັດເກົ່ານີ້ ຊ່າງເນັດເກົ່ານີ້. ມາ ດຽວຈະມາ ພວກເຮົາຕຽມໄລຟ໌ສົດເລີຍ. ດຽວ ສະຫວັດດີຊາວໂຊຊຽວ ໃຊ້ໄດ້ ເຮີ້ຍ ໄດ້ດິ. ເຮີ້ຍ ເປີດ ເປີດ ເປີດ. ອ້າວ ໃຊ້ໄດ້ໄໝ? ເຮີ້ຍ ເຮີ້ຍ ໂອ້ ໂທ ໂທກ່ອນ ໂທກ່ອນ ໂທໄປກ່ອນ. ຮັລໂຫຼ ໂທກຸ່ມເລີຍ ໂທກຸ່ມເລີຍ. ສະຫວັດດີຄັບ ສະຫວັດດີຄັບ. ໂອ້ຍ ຊິຢັນເອົາໄຫນແອັບເນາະ ເລີຍ ໂທກຸ່ມເລີຍນີ້. ໂອ້ ໄດ້ໝົດທຸກຄົນ ໂອ້ ໝູ່ວັນເຂົາ ອັນກໍ ເອີ ເອີ ໄດ້ເວີຍ. ໝົດແລ້ວ ໝົດແລ້ວ ແລ້ວ ໝົດແລ້ວ. ດຽວອາບນ້ຳເຂົ້າໄປອີກຮອບໜຶ່ງ. ເລີຍ ເລີຍ ເລີຍ. ນ້ຳດູດຢູ່ຮອດປາກຖ້ຳເລີຍ. ມາ ຂຶ້ນມາ ໄດ້ບໍ່ ໄດ້ບໍ່? ນ້ຳຈະເຖິງແລ້ວເດ້. ຮະ ໄດ້ ມາ ນ້ຳເດ້. ເອີ ຖ້າດູດຈາກນູ່ນແລ້ວມັນດູດຕົງນີ້ຫວາ? ຍັງສອງ ຍັງຕູນສອງ. ມາແລ້ວ ມາແລ້ວ. ครับ สวัสดีครับทุกท่านครับ ก็ขณะนี้เวลาเที่ยงคืน 2 นาทีนะครับ ผมเพิ่งออกจากถ้ำมาเวลา 5 ทุ่ม 40 นะครับ ไปอาบน้ำมาก็กินข้าว แล้วตอนเนี้ยที่ต้องออกมา ที่ต้องรีบออกมา ภารกิจวันนี้ไม่สำเร็จ ฝนตกอีกแล้วครับทุกคน ฝนเทลงมาอีกแล้วนะครับ มันเป็นปัจจัยหลักของเราเลยนะครับ ตอนนี้พอฝนตกลงมาเรากลัวนะครับ เรื่องน้ำที่จะเข้าไป มวลน้ำจะเข้าไปในถ้ำอีกอะไรอีก ก็เลยต้องรีบถอนกำลังออกมานะครับ ก็พยายามทำเต็มที่แล้วนะครับวันนี้ แต่มวลน้ำก็กลับมาอีกแล้ว ฝนตกอีกแล้วนะครับ ดูสายฝนแล้วก็ โอเคครับ ขอบคุณทุกท่านนะครับ ไปต่อกินข้าว ກໍຄົງມາຊ່ວຍເດີ ອັນນີ້ຜູ້ນີ້ ໂອ້ ໂດຍ ໂດຍ ຂໍອະນຸຍາດ ຂໍອະນຸຍາດ ໂດຍ ເຕັມທຳໜ້າທີ່ຖ່າຍພາບກັບຄລິບລົງຈຸດເນີ້ຍ ທີ່ເປັນບັນຫາກັບສຸນັກເນີ້ຍ ສົ່ງມາກ່ອນ ເພາະວ່າຄູເບນເຂົາຈະປະເມີນ ແລ້ວກໍໃນສ່ວນທີ່ກອນກຳລັງຈະຍ້າຍຈຸດດຳ ເອ້ຍ ແກ້ໄຂຈຸດນ້ຳເນີ້ຍ ໄປຈຸດທີ່ເຮົາຈະດຳເນີ້ຍ ໃຫ້ເລີ່ມທຳລະດັບນ້ຳ ແລ້ວທີນີ້ເນີ້ຍ ພໍນ້ຳ ດັງປຽກເບິດ. ອກຈາກປາກຖ້ຳນີ້ນະ ເຮົາຈະ ນີ້ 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 ນະຄັບ ວ່າ 1 ຊົ່ວໂມງນັ້ນ ຕອນນີ້ເລື່ອງທີ່ເຮັດເລື່ອງໃດ ເຮົາຊິບໍ່ໄຫວລະ ຂ້ອຍໄດ້ແຕ່ງຄັນນາ ສະບາຍດີ ສະບາຍດີ ຈະໄດ້ຮູ້ວ່າພรุ่ງນີ້ເຮົາຈະຮັບມືຍັງໄງນະ 6 ໂມງເຊົ້າ ສະບາຍດີຄົນທີ່ເຂົ້າມາແລ້ວກັນເດີ ສະຕາດໜຶ່ງແລ້ວຄົນກໍຢູ່ຂ້າງໃນຫັ້ນລະ ເອົາເລື່ອງກິນເຂົ້າໄປເລີຍ ເຊິ່ງຕອນນີ້ກໍເປັນຂ່າວດີເນາະ ມາ ຂ້ອຍຈັດໃຫ້ເລີຍ ປັບບັກສິດ ຈັດໄປເນາະ ສຳເລັດໄປກ້າວໜຶ່ງນາຍເນາະ ຖືວ່າກ້າວນີ້ເປັນກ້າວໃຫຍ່ເລີຍຂອງເຮົາເນາະ ໃນການສື່ສານ ກໍຕ້ອງໄດ້ກຽມງານຕໍ່ເນາະ ສາມາດນຳສາຍສົ່ງສັນຍານຂອງລາວໂທລະຄົມເຮົາເຂົ້າໄປຍັງຈຸດໂພງໃນຖ້ຳເນາະ ເພື່ອສົ່ງສັນຍານ ເພື່ອໃນການເຮັດວຽກ ໃນການປະຕິບັດໜ້າທີ່ ໃນການສື່ສານໄດ້ງ່າຍຂຶ້ນ ແລ້ວກໍອັບເດດພາບວິດີໂອໃນຖ້ຳເມື່ອກີ້ນີ້ເນາະ ເຊິ່ງທີມເຮົາບໍ່ໄດ້ເອົາອອກມາເນາະ ເຊິ່ງລາຍງານສະພາບນ້ຳກໍແມ່ນຫຼຸດລົງ ຫຼຸດລົງຫຼາຍແລ້ວວ່າຊັ້ນເດ ເຈົ້າເອົານີ້ໄປນຳ ເຊິ່ງທີມທາງນອກເຮົາກໍມີ ຈະມີການແປງຈັກ ແລະ ດູດນ້ຳຕໍ່ເນາະ ເຊິ່ງທີ່ຜ່ານມາ ການເຂົ້າໄປໃນຖ້ຳເຮົາເນາະ ຈະລາຍງານໃຫ້ຮູ້ກໍຕໍ່ເມື່ອວ່ານັກປະດານ້ຳອອກມາ ຕໍ່ໄປນີ້ກໍຄືຈະມີການສື່ສານທາງໃນຖ້ຳໄດ້ແບບສະດວກສະບາຍເນາະ ຕ້ອງຂອບໃຈລາວໂທລະຄົມເນາະ ທີ່ໃຫ້ຄວາມສຳຄັນໃນເລື່ອງນີ້ເນາະ ແລ້ວກະຊົມເຊີຍທີມນັກປະດານ້ຳຈາກປະເທດໄທເນາະ ກໍຄືສະມາຄົມສາຍທານ ແລະ ສະມາຄົມເມດຕາທຳເນາະ ທີ່ສາມາດນຳສາຍສົ່ງສັນຍານ ແລະ ກ່ອງໂມເດັມແຈກສັນຍານເນາະ ເຂົ້າໄປໃນຖ້ຳໄດ້ ແລະ ຕອນນີ້ກໍຖືວ່າປະສົບຜົນສຳເລັດອີກບາດກ້າວໜຶ່ງເນາະ ທີ່ເຮັດໃຫ້ເຮົາເຫັນພາບໃນຖ້ຳເປັນພາບສົດໆໄດ້ ເຊິ່ງອັບເດດປັດຈຸບັນກໍມີແຕ່ລາຍງານວ່ານ້ຳຢູ່ໃນຖ້ຳກໍສາມາດຫຼຸດລົງຫຼາຍເຕີບແລ້ວເນາະ ເຊິ່ງເຮົາກໍຍັງຈະດຳເນີນສືບຕໍ່ດູດນ້ຳໃນຖ້ຳອອກໃຫ້ໄດ້ຫຼາຍທີ່ສຸດໃນຄ່ຳຄືນນີ້ ເຊິ່ງຈະເຮັດວຽກຕະຫຼອດຄືນເລີຍແຫຼະມື້ນີ້ ແລ້ວກະທາງທີມໄທກໍຈະມີການປະຊຸມເຖິງແຜນການເນາະ ກະນຳທີມໂດຍອາຈານເຕັງລີ ຜູ້ປະສານງານເນາະ ນາຍເກັ່ງກາດ ບົ້ງ ອາສາ ຍັງບໍ່ເຈີເດີ ອາດຍັງບໍ່ເຈີ ກະເປັນຂ່າວດີເນາະ ທີ່ຈະອັບເດດໃຫ້ສັງຄົມຮັບຮູ້ນຳເນາະ ຍັງບໍ່ທັນໄດ້ເຈີ ເຊິ່ງເຮົາສາມາດນຳຈຸດກະຈາຍ Wi-Fi ໄປເຂົ້າໄປໃນໂຖງທີ 6 ຈຸດທີ 6 ທີ່ພວກເຮົາມາກໄວ້ເນາະ. ແມ່ນລະ ໄຄແຕ່ຝົນບໍ່ຕົກ ໄຄແຕ່ອາກາດຟ້າຝົນເປັນໃຈເນາະ ມື້ນີ້ກໍແດດ ເຖິງຈະຮ້ອນ ແຕ່ເຮົາກໍຢາກໃຫ້ແດດຈັ່ງຊີ້ໄປຕະຫຼອດເນາະ ຢ່າໃຫ້ມີຟ້າມີຝົນ ເພາະວ່າເນື່ອງຈາກການປະຕິບັດໜ້າວຽກເນາະ ຕ້ອງອາໄສແດດໃຫ້ນ້ຳມີປະລິມານທີ່ຫຼຸດລົງຫຼາຍ ມັນເຮັດໃຫ້ເຮົາງ່າຍຕໍ່ການໄດ້ເຂົ້າໄປປະຕິບັດໜ້າທີ່ເນາະ ເຊິ່ງທຸກທີມກໍໄດ້ເອົາໃຈໃສ່ເນາະ ແຕ່ລະພາກສ່ວນກໍໄດ້ພາກັນໄດ້ເອົາໃຈໃສ່. ໂຕນີ້ເຮົາກໍຍັງບໍ່ຮູ້ບໍ່ແນ່ໃຈວ່າຊິໄດ້ນອນໃສ ເຊິ່ງທີມງານກູ້ໄພຈາກປະເທດໄທເຮົາກະນອນຢູ່ ນະ ສະໜາມນີ້ກະ ເຮົາກະສາມາດທີ່ຈະລຳລຽງຄົນເຈັບຄົນປ່ວຍນີ້ຂຶ້ນສູ່ໂຮງໝໍສູນກາງໃຫ້ໄດ້ທ່ວງທັນເນາະ. ກອງທັບເພິ່ນກະມີການສົ່ງນັກບິນມາປະຈຳກັບຍົນເລີຍ ຈຳນວນສີ່ທ່ານເນາະ ຖືວ່າພັກ ແລະ ລັດເຮົາກະມີຄວາມເອົາໃຈໃສ່ຕໍ່ວຽກງານໂຕນີ້ ແລ້ວກະເຫັນໄດ້ວ່າເພິ່ນເຫັນຄວາມສຳຄັນຂອງພວກເຮົາ ແລະ ເປັນຫ່ວງເປັນໃຍມາຍັງພວກເຮົາຕະຫຼອດ. ໄດ້ຍິນສຽງ ຫຼື ສັນຍານຈາກເຈັດຄົນນັ້ນບໍ່? ຕອນນີ້ຍັງບໍ່ໄດ້ຍິນສຽງ ຫຼື ສັນຍານຈາກເຈັດຄົນນັ້ນເທື່ອເນາະ ເນື່ອງຈາກວ່າຈຸດທີ່ມີດິນຕັນນັ້ນ ລະຫວ່າງຈຸດທີ່ມີດິນຕັນນັ້ນ ເຂົ້າໄປຫາໂຖງ ມັນຢາກມີໄລຍະທາງຄ່ອນຂ້າງທີ່ຈະຍາວ ແລ້ວໃນການຮ້ອງ ຫຼື ການເອີ້ນ ມັນອາດຈະມີການຕັນສຽງກັນຢູ່ ໃນການເວົ້າການຫຍັງກະອາດຈະບໍ່ໄດ້ຍິນ ເພາະວ່າມັນເລິກ ແລະ ມັນເປັນໂຖງທີ່ຊັບຊ້ອນ ເປັນຊອກແຊກເນາະ ສຽງມັນອາດຈະບໍ່ໄປຮອດກັນ ເລີຍບໍ່ສາມາດລະບຸໄດ້ວ່າເຮົາໄດ້ຍິນສັນຍານຊີບຫຼືບໍ່ ໄດ້ຍິນສຽງຫຼືບໍ່. ຂ່າວດີກະແມ່ນຕອນນີ້ກະແມ່ນນ້ຳຢູ່ໃນຖ້ຳເນາະ ຖືວ່າມີການລົດລົງ ລົດລົງຫຼາຍ ຈາກທີມທີ່ເຂົ້າໄປສຳຫຼວດເມື່ອກີ້ນີ້ ສົ່ງພາບ ແລະ ວິດີໂອອອກມາ ເຊິ່ງມີສັນຍານອິນເຕີເນັດຢູ່ທາງໃນ ແລ້ວມັນເຮັດໃຫ້ເຮົາຮູ້ວ່ານ້ຳທີ່ເຮົາດູດອອກຕະຫຼອດຄືນຫັ້ນ ລົດລົງຫຼາຍແລ້ວ. ກະເຫຼືອຢູ່ທີ່ໂຖງທີ 6 ໂຖງດຽວເນາະ ເຊິ່ງກະມື້ນີ້ເຮົາໄດ້ນຳຫົວດູດນ້ຳເຂົ້າໄປໃໝ່ ເພາະວ່າເນື່ອງຈາກວ່າມື້ເຊົ້ານີ້ເຮົາປະຕິບັດການບໍ່ໄດ້ ເນື່ອງຈາກວ່າຫົວດູດນ້ຳເຮົາມີຮອຍຮົ່ວຫຼາຍບ່ອນ ລະຫວ່າງສາຍສົ່ງອອກມາ ເຮັດໃຫ້ການດູດນ້ຳດູດບໍ່ຂຶ້ນເນາະ. ກະແມ່ນໄດ້ປະທານສະມາຄົມໃຈເຖິງໃຈເນາະ ເບິ່ງແຍງເລື່ອງດູດນ້ຳ ດູດນ້ຳ ກຳລັງສັ່ງຈັກ ວິນລຽນຊິສັ່ງຈັກອັນ 50 ກິໂລວັດມາຕື່ມອີກໜ່ວຍໜຶ່ງໜ່ວຍເນາະ ແລ້ວກະມໍເຕີ 7.5 ກິໂລວັດ ແລ້ວກະ ຂອບໃຈອ້າຍວິນເນາະ ສາຍວິນເວີກິນ 90 ວ່າມອບໃຫ້ນ້ອງສາວ ນາງ ອັນນ່າ ນາງ ອັນນ່າ 1,300 ຄົນໄດ້ເບິ່ງນີ້ ຮະ ເຈ້ໜອມ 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 ເຈ້ໜອມເນາະ ນ້ອງສາວ ເພາະວ່າເພິ່ນມານີ້ເນາະ ເພິ່ນມາ ກຳລັງໄປຈັດເຄື່ອງມາເນາະ. ນີ້ຄືເບື້ອງຫຼັງ ເນາະ ວິນລຽມເພິ່ນກຳລັງສັ່ງໃຫ້ເອົາມາດ່ວນ ເພາະວ່າ ອັບເດດສະພາບນ້ຳຢູ່ໃນຖ້ຳ ອ້າຍວ່າຈັ່ງໃດເນາະ? ຄືວ່ານ້ຳຢູ່ໃນຖ້ຳນີ້ກໍຄ່ອນຂ້າງຫຼຸດລົງ ແຕ່ວ່າດຽວນີ້ເຮົາຕ້ອງການໃຊ້ກຳລັງໄຟຟ້າ ແລ້ວກະມໍເຕີ 7.5 ກິໂລວັດ. ຕອນນີ້ເຮົາກຳລັງແກ້ໄຂຢູ່ເນາະ. ແມ່ນລະ ກຳລັງແກ້ໄຂ ຄືວ່າຊ່ວງໄລຍະນີ້ກໍຖືວ່າມີສາມເຂດ ເຂດທີໜຶ່ງລະແມ່ນອິນເຕີເນັດເຂົ້າໄປເນາະ ສອງມາລະອາກາດ ສາມມາລະແມ່ນດູດນ້ຳ ຫຼັງຈາກທະລຸແລ້ວເພິ່ນຈະຊິສືບຕໍ່ພາລະກິດເຂົ້າໄປເນາະ. ສ່ວນວຽກອັນໂຕທີ່ເຮົາປະສົບຜົນສຳເລັດບໍ່ຕອນນີ້ ໃນຕອນນີ້? ດຽວນີ້ເຮົາອັນນ່າເຮັດເປັນສອງພາກ ຍ້ອນວ່າອັນນ່າໄທເຮົາຍັງຂາດອັນນ່າເລື່ອງອັນນ່າໄຟຟ້າເນາະ ຄືວ່າການອັນນ່າສະໜອງໄຟຟ້າເຂົ້າມານີ້ກໍຖືວ່າມີຄວາມຫຍຸ້ງຍາກ ສະນັ້ນແຫຼະ ທາງຈັກປັ່ນໄຟນີ້ເນາະ ຖືວ່ານ້ອງສາວໜອມເນາະ ທາງວິນລຽມເພິ່ນກຳລັງຊິກຽມຈັກເຂົ້າມາ ເພິ່ນແຈ້ງມາແລ້ວເນາະ. ກໍຂໍຂອບໃຈທາງຜູ້ອຸປະຖຳເນາະ ທາງໃນການຄັ້ງນີ້ ສູ້ໆ ບໍ່ວ່າຈະຜູ້ເລັກຜູ້ນ້ອຍເນາະ ກໍຂອບໃຈທຸກທ່ານທີ່ຮ່ວມສົມທົບ ຂອບໃຈນຳ ບໍ່ວ່າຈະມາຈາກທີມໃຈເຖິງໃຈກໍແລ້ວກັນ ແລ້ວກໍມາຈາກທີມສະມາຄົມເຮົາກໍແລ້ວກັນ ກໍຂໍຂອບໃຈທຸກທ່ານທີ່ຮ່ວມສະໜັບສະໜູນທຸກພາລະກິດຂອງພວກເຮົາເນາະ ໃຫ້ທ່ານໝັ້ນໃຈວ່າມັນມາຮອດມາເຖິງການຊ່ວຍເຫຼືອປະຊາຊົນຢ່າງແທ້ຈິງ. ຂອບໃຈເດີ ນຳ FC ເດີ. ສູ້ໆ. ກໍ 10 ໂມງເຄິ່ງລະ ອ້າຍນ້ອງເຮົາກໍຍັງບໍ່ທັນໄດ້ນອນເນາະ ເພາະວ່າເຮົາຫວັງວ່າມື້ນີ້ການປະຕິບັດໜ້າທີ່ເຮົາຈະມີຂ່າວດີເນາະ ໃນຄ່ຳຄືນນີ້. ໄລຟ໌ສົດເຫາະ? ແມ່ນ. ເອີ ສົ່ງໃຫ້ 1,600 ຄົນຕອນນີ້. ເອົານະ ສົ່ງໃຫ້ ອ້າຍຊິສົ່ງໃຫ້ນຳ. ໂອເຄ ໂອເຄ ໄດ້ ໄດ້ ໄດ້.